ມື້ນີ້ສາວນ້ອຍມາເບິ່ງລາດລາວຈ້າພີ່ນ້ອງຄ່ະ. ນີ້ລາດລາວ ເຊີເວຄ່ະ. ມື້ອື່ນຄ່ະ ມື້ອື່ນເຮົາຊິມາລົງປາຄ່ະພີ່ນ້ອງຄ່ະ. ນີ້ ຕົງບໍ່ນີ້ແຫຼະເນາະ ນີ້ ກວ້າງໆຢູ່ເດ້. ອັນນັ້ນຄື 2 ໄຮ່ພຸ້ນບໍ? ນີ້ ອັນທີ່ເປັນປັກຫຼັກໄວ້ນະຄະ ອັນທີ່ເປັນປັກຫຼັກໄວ້ ດຽວສາວນ້ອຍຊິໃຫ້ເບິ່ງຄ່ະ. ຕົງທີ່ເພິ່ນປັກຫຼັກໄວ້ນະ ຄືເພິ່ນໝາຍແລ້ວຄ່ະ ນັ້ນນະ ເພິ່ນຊິມີສະດຸ້ງເນາະ ນີ້ຄ່ະ ນີ້ໆ ມີສະດຸ້ງ ມີແຫຄ່ະ. ມື້ອື່ນນີ້ຄືແລ້ວແຕ່ເລີຍ ອັນແຫນະ 100 ບໍ່ເຮີ້ຍ? ແຫ 100 ສະດຸ້ງກະ 100 ຄືກັນຄ່ະ. ນີ້ໆ ເພິ່ນຕຽມຄວາມພ້ອມໄວ້ແລ້ວ. ບໍ່ກະກວ້າງຢູ່ຄ່ະ ເປັນຕາມີປາຢູ່ບໍ່ລຸງໄຊ? ມີປາ ມີໂຕໃຫຍ່ ເນາະ ບວບຢູ່ເນາະ ເຫັນນະເນາະ. ນີ້ຄ່ະ ດຽວມື້ອື່ນເຮົາມາລຸ້ນມາເບິ່ງນຳກັນພີ່ນ້ອງจ๋າ. ອຸ້ຍ ອັນນີ້ຂຶ້ນໄດ້ຢູ່ບໍ່ຫື? ບໍ່ແລ້ວວ່າອັນນີ້ນະ ຄັນເຮົາຂຶ້ນນີ້ໄດ້ຢູ່ບໍ່? ລອຍໄປແລ້ວເນາະ. ນີ້ ເຂົາຕຽມໄວ້ແລ້ວຄ່ະ ດຽວມື້ອື່ນເຮົາຊິມາເບິ່ງກັນ. ເຜົາປາໃນຮິມໜອງເລີຍຄ່ະມື້ອື່ນນີ້. ອາໜູຖືໄວ້ກ່ອນລູກ ຖືໄວ້ກ່ອນ. ນີ້ ບ່າວງົມສາວ ບ່າວງົມສາວກໍກຳລັງໄປເບິ່ງທາງນັ້ນຄ່ະ. ເຂົາໝາຍໄວ້ເໝິດພຸ້ນນະ ເພິ່ນໝາຍໄວ້ເໝິດແລ້ວ ບ່ອນທີ່ເຂົາຊິລົງ. ເຈົ້າຊິລົງທາງໃດ? ໃຕ້ຕົ້ນໄມ້ພຸ້ນບໍ? ພຸ້ນ ພຸ້ນ ໃຕ້ຕົ້ນໄມ້ພຸ້ນຄ່ະ. ເພາະວ່າເຮົາກະມາເບິ່ງໄວ້ຄືກັນຄ່ະ ວ່າເຮົາຊິລົງຈຸດໃດເນາະ. ພວກມັນມີກໍໄຜ່ເດ້. ອັນນັ້ນໆ ໂອ້ ດອກຜັກຕິ້ວນະ. ໂອ້ ພຸ້ນນະ ອູ້ ຕົ້ນຜັກຕິ້ວ ພຸ້ນ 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 ເປັນດອກເຕັມເລີຍ. ຂຶ້ນເອົາເມືອຊຸບພຸ້ນ. ດຽວເຮົາຊິຍ່າງໄປເບິ່ງຄ່ະ ຫາຈຸດ ເພາະວ່າມື້ອື່ນນີ້ເຮົາຈັກຊິລົງຕົງໃດເນາະ. ມື້ນີ້ມາກັບອີຫຼ້ານ້ອຍຕົ້ນຫອມຄືເກົ່າ. ທັກທາຍແດ່. ໂອ້ ກິນລູກຊີ້ນພີ່ນ້ອງຄ່ະ ກິນລູກຊີ້ນ. ແດດແຮງໆ ມື້ອື່ນນີ້ຊິຮ້ອນຢູ່ບໍ່ນີ້ນະ? ມື້ວານນີ້ຝົນຕົກເນາະ ກໍຄິດຢູ່ວ່າເຮັດຈັ່ງໃດຊິລົງປາໄດ້ເນາະ. ມາ ບໍ່ນີ້ກໍຄືເພິ່ນເໝົາກັນລະ ເພິ່ນເໝົາແລ້ວເນາະ. ທັງອັນນີ້ຊື້ກັບອັນໄອ້ສາຍກໍໄດ້ນີ້ ຖັງລະ 80. ໂອ້ ຖັງນ້ຳເປົ່າ ກຳລັງປຶກສາ. ຖັງນ້ຳກິນເປົ່າ ຖັງລະ 10. ໂອ້ ຂີ້ໂພນ ຂີ້ໂພນ ຂີ້ໂພນ. ເຮັດທຳທ່າຊື່ ເຮັດທຳທ່າຊື່. ເບັ່ງ ເບັ່ງຫັ້ນເດ້. ບໍ່ມີແລ້ວ ບໍ່ມີແລ້ວ. ອຸ້ຍ ຫາຍແລ້ວ. ເປັນຈັ່ງໃດເບິ່ງແລ້ວນະ ເປັນຕາຢູ່ບໍ່? ເຫັນ. ຄືຊິມີປາຢູ່ເນາະ ເຫັນຢູ່ເດ້ ບຸບ ບຸບ. ມົດແດງ ມົດແດງ ມົດແດງ. ດຽວມື້ອື່ນຄ່ະ ມື້ອື່ນເຮົາຊິມາເບິ່ງ. ເອົາ ລົງໃສລະ? ເຮົາຊິລົງຕົງໃດ? ຕົ້ນຫອມມົດລູກ. ໄປ ດຽວຍ່າງໄປເບິ່ງໄປ. ຊິຍ່າງອ້ອມໄປນີ້ນັ້ນ. ດຽວເຮົາຊິລົງໄປເບິ່ງຈຸດທີ່ວ່າເຮົາຊິລົງມື້ອື່ນຄ່ະ. ພຸ້ນ ປັກຫຼັກ ຕົງທີ່ເຮົາຊິປັກຫຼັກຄ່ະ. ເພາະວ່າອັນນີ້